ບິ່ງແດ່. ນັ້ນເປັນການເຜີຍແຜ່ວັດທະນະທຳ ຜ້າໄໝໄພຫວາຂອງເຮົາເນາະ ໃຫ້ໂລກຮູ້ວ່າຜ້າເຮົານີ້ເກີດຈາກໜອງຊ້າງເດ້. ໜອງຊ້າງເຮົານີ້ມີຂອງດີຄັບຜົມ ມີຂອງດີ. ໂອ້ຍ ຢ່າເລືອກເດີ ໃຫ້ໃຜມັນ ຢ່າເລືອກ ບໍ່ຕ້ອງເລືອກເດີ ອ້ອມເດີ. ເອົາອັນໃດກໍເອົາໂລດ ອັນໃດກໍເອົາໂລດ. ໂອ້ຍ ເອົາ ຕາກ້ອງຄືບໍ່ມີເນາະ ຕາກ້ອງຄືໜ້ອຍແທ້ເນາະ. ເອົານີ້ ໂອ້ ນີ້ຖືວ່າການເຜີຍແຜ່ວັດທະນະທຳ ຜ້າໄໝໄພຫວານີ້ ຜ້າໄໝໄພຫວາຂອງເຮົາສວຍງາມຄັບຜົມ. ນັ້ນ ນ້ອງອ້ອມໃສ່ແລ້ວລະສວຍຄັບຜົມ. ສວຍນີ້ ເອົາ ອັນນີ້ໃຫ້ວໍລະສັນນ້ອຍ ດາວເໜືອເນາະ ເພິ່ນຊິໃສ່ເບິດຄືນເດ້ມື້ນີ້ ຂອງຄໍເບິດຄືນເລີຍ. ນີ້ຄັນມາໜອງຊ້າງເປັນຈັ່ງຊີ້ລະ ໃຜກໍຢາກມາຊັ້ນເດ້. ຈັກໜ້ອຍກະອະພິນນ້ອຍກໍຊິມາເດ້ ອະພິນນ້ອຍກໍຊິມາເດ້ຄືນນີ້ ຊິເອົາຜ້ານີ້ລະ ນັດໝາຍກັນໄວ້ແລ້ວ ນັດໝາຍກັນໄວ້ແລ້ວ ເພິ່ນຊິມາເອີ້ນວິນຍານໃຫ້ເດີມື້ນີ້. ມີແນ່ ຈັ່ງຊັ້ນແລ້ວ ມັນບໍ່ຄູ່ກັນ ມັນຍາກຈັ່ງຊີ້ລະ ຜົມວ່າຢູ່.